ܣܝܘܢܝ، ܡܠܦܢܝܬܐ ܕܡܢܝܘܬܐ ܣܕܪܐ ܫܒܝܥܝܐ. ܡܛܐ ܠܢ ܕܪܫܐ ܕܐܫܬܐ. ܓܘ ܕܪܫܐ ܕܐܫܬܐ ܒܫܩܠܚ موضوع ܚܕܬܐ ܝܠܗ ܟܘܢܫܐ ܕܟܡܝܘܬܐ ܓܒܪܝܐ. ܫܩܠ ܠܢ ܣܚܐ ܕܡܝܝܐ، ܕܐܟܝ ܗܘܝ ܕܡܝܝܐ، لازم ܗܘܐ ܠܗ نفس، لازم ܗܘܝ ܣܚܐ ܕܡܝܝܐ ܗܘܐ ܠܗ نفس ܕܡܫܚܠܦܢܐ، ܘܐܘ ܡܫܚܠܦܢܐ ܗܘܐ ܠܗ نفس ܕܚܝܠܐ. ܕܝܗ ܐܘ ܡܢܕܝ ܦܝܕ ܠܢ ܕܝܕܥܚ ܕܐܟܝ ܡܟܢܫܚ ܠܗ ܟܡܝܘܬܐ ܓܒܪܝܐ. ܟܡܝܘܬܐ ܓܒܪܝܐ ܝܥܢܝ ܡܐ؟ ܝܥܢܝ ܐܝܬ ܠܝ ܐܝܐ ܟܡܝܘܬܐ، ܕܐܟܝ ܡܟܢܫܢ ܠܗ ܡܢ ܕܐܝܐ ܟܡܝܘܬܐ. أول ܡܢܕܝ ܐܝܬ ܠܝ ܟܘܢܫܐ ܕܬܪܝ ܟܡܝܘܬܐ، ܝܥܢܝ ܐܝܐ ܟܡܝܘܬܐ ܡܢ ܕܐܝܐ ܟܡܝܘܬܐ، ܕܐܟܝ ܡܓܡܥܢ ܠܗ. أول ܡܢܕܝ ܒܚܙܝܢ ܐܢܐ ܐܟܐ ܓܘ ܕܐܝܐ ܟܡܝܘܬܐ، ܡܐ ܐܝܬ ܐܟܐ؟ ܐܝܬ ܠܗ نفس ܕܝ ܕܡܝܐ ܐܟܐ، ܐܝܬ ܠܝ ܬܪܝ ܣܡܟܬ ܘܐܫܬܐ ܣܡܟܬ ܕܡܝܐ ܝܠܗ. ܐܢܐ ܬܪܝ لازم ܟܢܫܢ ܠܗ ܡܘܚܕܕܐ، ܦܡܬܒܢ ܠܗ ܩܘܪܒܐ ܕܐܘܚܕܕܐ. ܒܐܬܝܢ ܒܐܡܪܢ ܬܪܝ ܣܡܟܬ ܝܬܪ ܐܫܬܐ ܣܡܟܬ. ܐܢܐ ܦܪܩ ܠܗܝ. ܡܐ ܦܝܫܐ ܠܝ؟ ܦܝܫܐ ܠܝ ܝܬܪ ܚܡܫܐ ܝܬܪ ܫܒܥܐ. ܐܝ ܝܬܪ ܚܡܫܐ ܝܬܪ ܫܒܥܐ، ܐܦ ܐܢܐ ܬܪܝ ܕܡܝܐ ܝܠܗ، ܣܒܒ ܬܪܘܝ ܝܠܗ ܡܢܝܢܐ. ܡܢܝܢܐ، ܥܕܢܐ ܕܗܘܝ ܬܪܝ ܡܢܝܢܐ ܕܐܟܝ ܕܗܘܝ ܐܢܝ ܕܡܝܐ ܝܠܗ. ܕܝܗ ܒܐܬܝܢ ܠܐܟܐ ܟܠ ܣܚܐ ܕܡܝܝܐ ܡܓܡܥܢ ܠܗ. ܐܝܬ ܠܝ ܬܪܝ ܣܡܟܬ ܝܬܪ ܐܫܬܐ ܣܡܟܬ، ܬܪܝ ܦܪܬܩܠ ܝܬܪ ܐܫܬܐ ܦܪܬܩܠ، ܟܡܐ ܦܪܬܩܠ ܦܝܫܝ؟ ܦܝܫܝ ܬܡܢܝܐ ܣܡܟܬ. ܐܡܝܪܢ ܣܡܟܬ ܡܨܠܚ ܠܗ، ܡܓܡܥܚ ܒܣ ܐܢ ܡܢܝܢܐ. ܕܝܗ ܒܐܬܝܢ ܠܐܟܐ ܬܪܘܝ ܣܝܘܡܐ ܝܠܗ، ܝܥܢܝ ܡܓܡܥܢ ܠܗ، ܝܥܢܝ ܗܪ ܝܬܪ ܨܠܝܐ. ܚܡܫܐ ܝܬܪ ܫܒܥܐ، 12، ܦܪܩ ܠܗ حل. ܕܝܗ ܡܛܐ ܠܢ مرحلة ܐܢܐ ܠܐ ܝܠܗ ܕܡܝܐ، ܒܟܠܐ حل ܗܠ ܠܐܟܐ. ܚܠܨ ܠܗ. ܒܫܩܠܚ ܚܕ مثال ܐܚܪܢܐ. ܐܝܬ ܠܝ ܐܘܐ قوس ܝܬܪ ܕܐܘܐ قوس، ܕܐܟܝ ܡܓܡܥܢ ܠܗ. أول ܡܢܕܝ ܡܐ ܐܡܪܢ؟ ܒܚܙܢ ܐܝܟܐ ܐܝܬ ܠܝ ܕܡܝܐ، ܐܝܬ ܠܝ ܬܠܬܐ ܨܕܐ ܐܘܣ ܬܪܝ، ܗܘܠܗ ܕܡܝܬܐ ܠܬܪܝ ܨܕܐ ܐܘܣ ܬܪܝ. ܩܡܘ ܦܝܫܝ ܕܡܝܐ؟ ܣܒܒ ܐܝܬ ܠܝ ܨܕܐ ܐܘܣ ܬܪܝ، ܨܕܐ ܐܘܣ ܬܪܝ. ܐܢܐ ܕܡܝܐ ܝܠܗ، نفس ܕܚܝܠܐ ܐܝܬ ܠܝ. بعد ܡܐ ܐܝܬ ܠܝ ܕܡܝܐ؟ ܐܝܬ ܠܝ ܝܬܪ ܐܪܒܥܐ ܘܒܨܪ ܚܕ، ܐܢܐ ܕܡܝܐ ܝܠܗ ܣܒܒ ܬܪܘܝ ܝܠܗ ܡܢܝܢܐ. ܡܐ ܦܝܫ ܠܝ؟ ܦܝܫ ܠܝ ܚܡܫܐ ܨܕܐ ܠܝܬ ܠܗ ܕܡܝܐ، ܦܐܝܐ ܗܪ ܒܬ ܐܬܝܐ ܨܠܝܐ ܗܠ ܚܪܬܐ ܕܐܟܝ ܕܝܠܗ. ܡܢܕܝ ܩܕܡܝܐ ܡܬܒܚ ܠܗ ܩܘܪܒܐ ܕܐܘܚܕܕܐ ܐܢ ܕܡܝܐ، ܬܠܬܐ ܨܕܐ ܐܘܣ ܬܪܝ. ܡܐ ܡܬܒܢ ܩܘܪܒܐ ܕܝܗ؟ ܡܬܒܢ ܝܬܪ ܬܪܝ ܨܕܐ ܐܘܣ ܬܪܝ. ܦܪܩ ܠܗ ܐܢܐ. ܕܝܗ ܐܝܐ ܝܬܪ ܚܡܫܐ ܨܕܐ ܡܨܠܢ ܠܗ، ܠܝܬ ܠܗ ܕܡܝܐ، ܐܝܐ ܒܨܠܝܐ ܗܕܟܐ. ܡܐ ܦܝܫ ܠܝ؟ ܦܝܫ ܠܝ ܝܬܪ ܐܪܒܥܐ، ܐܝܢܝ ܕܡܝܐ ܝܠܗ ܕܐܝܐ؟ ܒܨܪ ܚܕ. ܟܠ ܚܕ إشارة ܕܝܗ ܡܨܠܢ. ܕܝܗ ܒܐܬܝܢ ܠܐܟܐ ܐܢܐ ܕܡܝܐ ܝܠܗ ܡܚܠܢ ܠܗ ܡܘܚܕܕܐ. ܐܡܝܪܢ ܐܘ ܡܫܚܠܦܢܐ ܒܨܠܐ ܕܐܟܝ ܕܝܠܗ ܡܢ إشارة ܡܢ ܚܝܠܐ ܕܝܗ بدون ما ܕܡܫܚܠܦܢ ܟܡ ܡܢܕܝ. ܒܐܬܝܢ ܬܠܬܐ ܝܬܪ ܬܪܝ، ܟܡܐ ܦܝܫ ܠܗ؟ ܚܡܫܐ. ܒܨܠܐ ܡܫܚܠܦܢܐ ܒܣ ܡܓܡܥܢ ܐܘ ܡܢܝܢܐ ܕܝܠܗ موجود ܡܢܗ. ܐܝܐ ܝܬܪ ܚܡܫܐ ܨܕܐ ܒܨܠܝܐ ܣܒܒ ܠܝܬ ܠܗ ܕܡܝܐ، ܐܝܐ ܗܪ ܒܬ ܐܬܝܐ ܨܠܝܐ ܗܠ ܚܪܬܐ. ܐܬܚ ܠܐܟܐ. ܐܢܐ ܬܪܝ ܡܢܝܢܐ ܡܬܚܠܦܢܐ ܕإشارات، ܥܕܢܐ ܕܗܘܝ ܡܬܚܠܦܢܐ ܐܡܝܪܢ ܒܨܪܚ ܠܗ. ܥܕܢܐ ܕܗܘܝ ܕܡܝܐ ܡܓܡܥܚ ܠܗ. ܐܢ ܗܘܝ ܬܪܘܝ ܝܬܪ ܡܓܡܥܚ ܠܗ ܝܬܪ ܨܠܝܐ. ܐܢ ܗܘܝ ܬܪܘܝ ܒܨܪ ܡܓܡܥܚ ܠܗ ܒܨܪ ܨܠܝܐ. ܥܕܢܐ ܕܗܘܝ ܡܬܚܠܦܢܐ ܡܒܨܪܢ ܠܗ، ܐܪܒܥܐ ܒܨܪ ܚܕ، ܬܠܬܐ. ܐܝܢܝ إشارة ܒܨܠܝܐ، ܝܬܪ ܝܢ ܒܨܪ؟ ܐܝܢܝ ܒܫܪܒܐ ܐܪܒܥܐ، إشارة ܕܐܪܒܥܐ ܨܠܝܐ، ܝܬܪ. ܐܟܐ ܦܪܩ حل ܣܒܒ ܚܠܨ ܠܗ ܐܢ ܕܡܝܐ. ܕܝܗ ܐܬܚ ܚܕ مثال ܐܚܪܢܐ ܫܩܠܚ. ܐܝܬ ܠܝ ܐܝܐ ܟܡܝܘܬܐ ܦܝܫ ܠܗ ܒܫܪܒܐ ܟܡܝܘܬܐ ܓܒܪܝܬܐ ܓܘܪܬܐ، ܐܝܬ ܓܘܗ ܒܙܘܕܐ ܡܢ ܚܕ ܡܫܚܠܦܢܐ ܡܢ ܚܕ ܟܡܝܘܬܐ ܐܚܪܬܐ. ܐܬܝܢ ܠܐܟܐ ܒܚܙܢ ܐܝܐ ܚܡܫܐ ܣܡܟܬ، ܗܘܠܗ ܕܡܝܬܐ ܠܕܐܝܢܝ؟ ܕܡܝܬܐ ܠܐܪܒܥܐ ܣܡܟܬ. ܬܠܬܐ ܕܠܬ، ܕܐܟܝ ܕܐܝܢܝ ܝܠܗ؟ ܕܐܟܝ ܬܪܝ ܕܠܬ. ܐܝܬ ܠܝ ܝܬܪ ܐܪܒܥܐ، ܕܐܟܝ ܒܨܪ ܬܪܝ. ܐܢܐ ܡܢܝܢܐ ܝܠܗ. ܕܝܗ ܡܩܪܒܢ ܠܗ ܠܚܕܕܐ، ܡܨܠܢ ܠܗ ܚܡܫܐ ܣܡܟܬ. ܐܝܢܝ ܕܡܝܬܐ ܠܗ؟ ܐܪܒܥܐ ܣܡܟܬ. إشارة ܕܐܗܐ ܝܬܪ ܝܠܗ ܦܝܫܐ، ܝܬܪ ܐܪܒܥܐ ܣܡܟܬ. ܕܝܗ ܒܕܝܪܢ ܐܟܐ ܝܬܪ ܬܠܬܐ ܕܠܬ، ܐܝܢܝ ܝܠܗ ܕܡܝܬܐ ܐܠܗ؟ ܬܪܝ ܕܠܬ، ܒܣ ܒܨܪ ܝܠܗ إشارة ܕܝܗ. ܠܐ ܢܫܝܢ ܐܢܐ إشارات، أهم ܡܢܕܝ ܠܐ ܢܫܝܬܘܢ ܠܗ. ܠܐ ܒܟܝܦܘܟܘܢ ܡܬܒܝܬܘܢ ܐܟܐ ܝܬܪ، ܚܠܨ ܠܗ ܟܠܗ حل ܕܝܘܟܘܢ ܦܐܫ غلطة. ܕܝܗ ܦܪܩ ܠܗ، ܐܝܟܐ ܐܬܝܢ؟ ܝܬܪ ܐܪܒܥܐ ܒܨܪ ܬܪܝ. ܟܠܗ ܒܨܠܝ ܕܐܟܝ ܕܝܠܗ إشارة ܕܝܗ. ܕܝܪܝܬܘܢ ܐܟܐ ܓܘ ܕܗܝ خطوة ܡܐܟܕܝܬܘܢ. ܐܝܐ ܝܬܪ ܝܠܗ، ܐܦ ܚܕ ܝܬܪ ܝܠܗ، ܐܝܐ ܝܬܪ ܝܠܗ، ܐܦ ܝܬܪ ܝܠܗ، ܐܟܐ ܝܬܪ ܝܠܗ، صح ܝܠܗ، ܐܝܐ ܒܨܪ ܝܠܗ، ܗܪ ܒܨܪ ܝܠܗ، ܝܬܪ، ܝܬܪ، ܒܨܪ، ܒܨܪ. ܐܢܐ ܩܡ ܡܨܠܢ إشارات صح، ܡܐܟܕܢ ܡܢܝܗܝ. ܕܝܗ ܒܐܬܝܢ ܠܐܟܐ ܡܓܡܢܗ ܐܢܐ ܡܚܕܕܐ، ܐܢܐ ܡܚܕܕܐ، ܐܢܐ ܡܚܕܕܐ. ܡܓܡܢܗ ܝܢ ܡܒܨܪܢܗ حسب إشارات. ܐܝ ܝܬܪ ܝܠܗ، ܐܝ ܝܬܪ ܝܠܗ. ܥܕܢܐ ܕܗܘܝ ܬܪܘܝ نفس الإشارة ܡܓܡܢܗ. ܣܡܟܬ ܒܨܠܝܐ، ܡܓܡܢ ܒܣܡܐ ܐܘ ܡܢܝܢܐ، 5 ܝܬܪ 4 9. ܐܬܝܢ ܠܐܟܐ ܐܢܐ ܠܐ ܡܨܠܢ رأساً ܝܬܪ، ܠܐ، حسب ܐܢܐ ܠܐ ܝܕܥܢ ܐܢܝ إشارة ܒܡܨܠܢ. أول ܡܢܕܝ ܩܕܡܝܐ ܡܨܠܢ ܕܠܬ، ܕܠܬ ܒܨܠܝܐ. ܐܝܬܠܝ ܝܬܪ 3 ܒܨܪ 2، ܝܬܪ 3 ܒܨܪ 2، ܡܬܚܠܦܢ̈ܐ ܝܠܗܝ. ܝܥܢܝ ܡܐ ܡܬܚܠܦܢ̈ܐ؟ ܝܥܢܝ ܡܒܨܪܢܗ. 3 ܒܨܪ 2 1. ܐܝܢܝ إشارة ܒܨܠܝܐ؟ ܡܢܝܢܐ ܒܘܫ ܓܘܪܐ، إشارة ܕܗܘ ܒܨܠܝܐ. دائماً ܥܕܢܐ ܕܗܘܐ ܠܝ ܚܕ ܡܢ ܕܗܘ ܟܡܝܘܬܐ ܠܐ ܟܬܒܢܗ. ܥܕܢܐ ܕܗܘܝ ܡܫܚܠܦܢܐ، ܘܐܟܐ ܕܟܬܒܢ ܚܕ ܠܐ ܟܬܒܢ، ܟܠܗ أرقام ܟܬܒܢ، عدا ܥܕܢܐ ܕܗܘܐ ܚܕ ܠܐ ܟܬܒܚ. ܥܕܢܐ ܕܚܙܢ ܗܕܟܐ ܕܠܬ، ܝܥܢܝ ܐܢܐ ܩܒܠ لازم ܝܕܥܢ ܐܝܬ ܡܢܗ ܚܕ. ܕܝܗ ܐܝܟܐ ܡܛܐ ܠܝ؟ ܐܟܐ، ܝܬܪ 4 ܒܨܪ 2، ܡܢܝܢܐ ܡܬܚܠܦܢܐ ܝܠܗ إشارة ܕܝܗ، ܡܒܨܪܢܗ 4 ܒܨܪ 2، ܗܪ 2. ܐܝܢܝ إشارة ܒܨܠܝܐ؟ ܕ4، 4 ܡܐ ܝܠܗ إشارة ܕܗܘ؟ ܝܬܪ، ܣܒܒ 4 ܒܘܫ ܪܒܐ ܝܠܗ. ܗܠ ܠܐܟܐ ܗܘ ܠܦܪܩܐ حل. ܕܝܗ ܒܫܩܠܚ ܚܕ مثال ܐܚܪܢܐ ܒܘܫ ܪܒܐ ܝܠܗ. ܐܝܬܠܝ ܬܠܬܐ ܟܡܝܘܬ̈ܐ ܝܠܗ ܡܚܕܕܐ، ܡܓܡܢܗ ܝܢ ܡܒܨܪܢܗ. ܡܢܕܝ ܩܕܡܝܐ ܒܚܙܢ ܐܝܢܝ ܝܠܗ ܕܡܝܐ. ܐܟܐ ܐܝܬܠܝ ܣܡܟܬ، ܟܐ ܝܠܗ ܣܡܟܬ؟ ܗܘܠܐ، ܐܝ ܒܓܪܫܢ ܐܠܗ خط. ܐܟܐ ܡܨܠܢ ܐܝܬ ܠܐ ܓܠܛܢ، ܐܝ ܣܡܟܬ ܣܝܘܡܬܐ ܝܠܗ، ܐܦ ܐܝ ܣܡܟܬ ܣܝܘܡܬܐ ܝܠܗ، ܡܨܠܢ ܝܬܪ 3 ܣܡܟܬ، ܦܪܩ ܠܗ. ܝܬܪ ܨܕܐ. ܐܟܐ ܒܚܙܢ ܐܝܟܐ ܐܝܬܠܝ ܨܕܐ ܐܘܣ ܚܕܐ ܐܚܪܬܐ؟ ܗܘܠܐ. ܐܝܐ. ܐܦ ܐܝ ܡܨܠܢ ܝܬܪ 2 ܨܕܐ. ܐܝܟܐ ܐܝܬܠܝ ܨܕܐ ܐܘܣ ܚܕܐ ܐܚܪܬܐ؟ ܗܘܠܐ ܐܝܐ. ܡܨܠܢ ܝܬܪ ܨܕܐ، ܦܪܩ ܠܗ ܨܕܐ. ܕܝܗ ܐܙܢ ܚܙܢ ܡܐ ܦܝܫܐ، ܐܢܐ ܩܡ ܟܬܒܢܗ، ܐܢܐ ܩܡ ܟܬܒܢܗ، ܐܝܐ ܠܐ ܦܝܫܐ ܐܝܐ. 4 ܨܕܐ ܐܘܣ 2 ܣܝܘܡܬܐ ܝܠܗ، ܝܬܪ 4 ܨܕܐ ܐܘܣ 2. ܐܝܟܐ ܐܝܬܠܝ ܨܕܐ ܐܘܣ 2؟ ܐܟܐ ܦܝܫܐ ܒܨܪ 2 ܨܕܐ ܐܘܣ 2. ܡܐ ܦܝܫܐ ܠܝ ܠܢ ܡܨܠܝܬ ܠܗ؟ ܐܝ ܦܝܫܐ ܬܩܕܝܐ، ܡܐ ܦܝܫܐ ܠܢ ܡܨܠܝܬ ܠܗ؟ ܝܬܪ 1. ܒܨܠ ܝܬܪ 1 ܒܓܢܗ ܘܠܝܬ ܠܗ ܚܕ ܡܢܝܢܐ ܐܚܪܢܐ، ܒܨܠ ܗܪ ܗܕܟܐ. ܕܝܗ ܒܐܬܝܢ ܚܙܢ ܐܢܐ ܐܝܢܝ ܡܓܘܒܐ ܠܝ ܕܐܟܝ ܚܕܕܐ ܝܠܗ، ܐܢܐ ܕܡܝܐ ܝܠܗ، ܐܢܐ ܕܡܝܐ ܝܠܗ، ܐܢܐ ܕܡܝܐ ܝܠܗ. ܐܢܐ ܬܠܬܐ ܝܠܗ ܕܡܝܐ ܐܟܐ ܨܕܐ، ܐܝܬܠܝ ܬܠܬܐ ܨܕܐ. ܐܟܐ ܐܢܐ ܬܪܝ ܡܚܕܕܐ. ܕܝܗ ܒܐܬܝܢ ܠܐܟܐ. ܣܡܟܬ ܝܬܪ 3 ܣܡܟܬ، ܝܥܢܝ ܚܕ ܣܡܟܬ ܝܬܪ 3 ܣܡܟܬ ܦܝܫܝ 4 ܣܡܟܬ. ܐܡܪܢ ܣܡܟܬ ܒܨܠܝܐ ܒܣ ܡܓܡܢ ܚܕ ܝܬܪ 3. ܐܬܝܢ ܠܐܟܐ ܨܕܐ، ܟܠܗ ܝܬܪ ܝܠܗ، ܝܥܢܝ عادي، ܡܓܡܢ ܐܢ ܗܘܝܐ ܚܕ ܡܢܗ ܒܨܪ مأكدة ܡܢ حل ܕܝܝ. ܨܕܐ ܒܨܠܝܐ، ܟܠܗ ܝܬܪ ܝܠܗ، ܝܬܪ ܒܨܠܝܐ ܡܓܡܢ. ܐܝܐ ܨܕܐ ܝܥܢܝ ܚܕ ܐܝܬ ܡܢܗ. ܚܕ ܝܬܪ 2، 3 ܝܬܪ 1، 4. ܕܝܗ ܒܐܬܝܢ ܡܚܘܠܢ ܨܕܐ ܐܘܣ 2. ܨܕܐ ܐܘܣ 2 ܒܨܠܝܐ. ܝܬܪ 4 ܒܨܪ 2 ܡܬܒܢ ܐܟܐ، ܝܬܪ 4 ܒܨܪ 2 ܡܬܚܠܦܢܐ ܝܠܗ، ܡܒܨܪܢܗ، 4 ܒܨܪ 2، 2. ܐܝܢܝ إشارة ܒܨܠܝܐ؟ ܝܬܪ ܝܢ ܒܨܪ؟ ܝܬܪ، ܣܒܒ 4 ܒܘܫ ܪܒܐ ܝܠܗ ܡܢ 2، إشارة ܕܡܢܝܢܐ ܒܘܫ ܪܒܐ ܒܨܠܝܐ. ܐܝܐ ܒܫܝܦܢ ܠܐ ܣܢܩܢ ܠܗ بعد. ܕܝܗ ܡܐ ܦܝܫܐ ܓܘ ܕܐܘܐ حل ܟܠܗ؟ ܒܣ ܦܝܫܐ ܠܝ ܝܬܪ 1، ܐܝ ܝܬܪ 1 ܡܨܠܢ ܠܗ ܗܕܟܐ. ܕܝܗ ܒܐܬܝܢ ܚܙܢ ܐܝܬܠܝ ܣܚܐ ܕܡܝܐ بعد ܦܝܫܐ؟ ܠܐ، ܐܟܐ ܣܡܟܬ ܐܘܣ ܚܕ ܝܠܗ، ܐܟܐ ܨܕܐ ܐܘܣ ܚܕ، ܐܟܐ ܨܕܐ ܐܘܣ 2، ܐܟܐ ܚܕ. ܥܕܢܐ ܕܚܠܨ ܠܗ ܣܚܐ ܕܡܝܐ ܗܠ ܠܐܟܐ ܒܟܠܐ حل، حتى ܐܢ حل ܕܝܝ ܗܘܐ ܝܪܝܟܐ ܦܝܫܐ عادي، ܗܠ ܠܐܟܐ ܒܟܠܐ ܣܒܒ ܠܝܬ ܠܝ ܕܡܝܐ. ܕܝܗ ܐܝܬܠܝ ܚܕ حل، ܥܕܢܐ ܕܡܚܝܠܚ ܠܗ ܟܘܢܫܐ، ܟܘܢܫܐ ܥܡܘܕܝܐ، ܐܘܐ ܟܘܢܫܐ ܥܡܘܕܝܐ. ܐܝܡܢ ܡܚܝܠܬܘܢ؟ ܐܠܐ ܐܢܐ ܐܡܪܢ ܠܘܟܘܢ ܡܦܠܚ ܟܘܢܫܐ ܥܡܘܕܝܐ ܕܟܢܫܬ ܐܢܐ ܬܪܝ ܟܡܝܘܬ̈ܐ. ܝܢ ܐܢܐ ܝܗܒܢ ܠܘܟܘܢ ܟܘܢܫܐ ܠܐ ܐܡܪܢ ܠܘܟܘܢ ܡܦܠܚ ܚܕ ܐܘܪܚܐ. ܐܢܬ ܒܟܝܦܘܟ ܐܢܝ ܐܘܪܚܐ ܕܥܓܒܐ ܠܘܟ ܡܨܬ ܡܚܝܠܬ ܗܕܟܐ. ܟܘܢܫܐ ܥܡܘܕܝܐ، ܡܢ ܫܡܐ ܕܝܗ ܥܡܘܕܝܐ، ܝܥܢܝ ܟܘܢܫܐ ܦܐܫ ܥܡܘܕܝܐ، ܚܕ ܐܟܐ ܚܕ ܐܟܐ. ܐܬܝܢ ܐܝܐ ܟܡܝܘܬܐ ܩܕܡܝܬܐ، ܬܪܝ ܟܡܝܘܬ̈ܐ ܝܠܗ، ܐܝܐ ܚܕ قوس، ܐܘܐ قوس ܬܪܝ. قوس ܩܕܡܝܐ ܡܨܠܢ ܐܝܟ ܕܝܠܗ ܐܟܐ. ܡܢܕܝ ܩܕܡܝܐ، قوس ܩܕܡܝܐ ܡܨܠܢ ܕܐܟܝ ܕܝܠܗ ܐܟܐ. ܕܝܗ ܒܐܬܝܢ ܐܠܬܚ ܡܐ ܡܨܠܢ، ܐܟܐ ܝܬܪ ܝܠܗ ܐܟܐ، ܒܝܢ ܕܐܘܐ قوس ܐܘܐ قوس ܐܝܬܠܝ ܝܬܪ، ܡܬܒܢ ܐܟܐ ܝܬܪ. ܐܬܝܢ ܡܢ ܕܐܘܐ قوس ܕܬܪܝ ܒܚܙܝܢ ܐܟܐ ܡܐ ܐܝܬܠܝ؟ ܬܪܝ ܣܡܟܬ ܐܘܣ 2، ܒܛܥܝܢ ܐܝܟܐ ܐܝܬܠܝ ܣܡܟܬ ܐܘܣ 2، ܐܝܐ ܝܠܗ ܡܨܠܢ ܐܝܐ ܐܟܐ. ܐܠܬܚ ܡܢ ܕܐܝܐ 6 ܣܡܟܬ ܐܘܣ 2. ܦܝܫܝ ܗܕܟܐ. ܐܬܝܢ ܐܟܐ ܡܢ ܒܬܪ ܕܐܝܐ ܡܐ ܐܝܬܠܝ؟ ܣܡܟܬ ܐܘܣ 1، ܐܝܟܐ ܐܝܬܠܝ ܣܡܟܬ ܐܘܣ 1؟ ܐܟܐ ܐܝܐ. ܡܨܠܢ ܐܠܬܚ ܡܢ ܕܐܝܐ. ܐܬܝܢ ܐܝܟܐ ܐܝܬܠܝ ܡܢܝܢܐ؟ ܐܟܐ، ܡܨܠܢ ܐܠܬܚ ܡܢ ܕܐܘܐ. ܕܝܗ ܐܟܐ ܦܐܫ حل ܕܝܝ ܒܘܫ ܣܢܝ. ܟܢܫܢ، ܐܟܐ ܐܝܬ ܠܝ ܣܡܟܬ ܐܘܣ ܬܪܝ ܐܝܠ، ܐܚܢܝ ܐܡܪܢ ܐܝܐ ܦܨܠܐ ܐܝܟ ܕܝܠܗ. ܬܪܝ ܝܬܪ ܐܫܬܐ، ܬܡܢܝܐ. ܦܪܩ ܠܗ ܝܐ. ܕܐܝܬ ܠܝ ܝܬܪ ܝܬܪ، ܗܪ ܦܨܠܐ ܝܬܪ. ܐܪܒܥܐ ܝܬܪ ܕܐܢ ܟܡܕܝ ܠܗ ܗܘ، ܝܥܢܝ ܚܕ ܝܠܗ، ܐܪܒܥܐ ܝܬܪ ܚܕ ܦܝܫܐ ܚܡܫܐ. ܚܡܫܐ ܡܐ؟ ܣܡܟܬ، ܣܡܟܬ ܨܠܝܐ ܕܐܟܝ ܕܝܠܗ. ܝܬܪ ܝܬܪ ܗܪ ܝܬܪ ܨܠܝܐ. ܚܡܫܐ ܝܬܪ ܫܒܥܐ، 12. ܐܟܐ ܦܪܩ ܠܗ حل. ܐܘܪܚܐ ܕܟܘܢܫܐ ܥܡܘܕܝܐ. ܕܝܐ ܒܫܩܠܚ ܚܕ مثال ܐܚܪܢܐ ܕܒܘܫ ܦܗܡܝܬܘܢ ܠܗ. ܕܝܐ ܐܡܪܢ ܕܐܢ ܕܗܘܐ ܠܝ ܟܘܢܫܐ ܬܪܝ ܐܩܘܣ̈ܐ ܝܠܗ، قوس ܩܕܡܝܐ ܐܡܪܢ ܦܨܠܐ ܐܝܟ ܕܝܠܗ ܡܬܒܐ ܦܨܠܐ. ܐܬܚ ܠقوس ܬܪܝ ܐܠܬܚ ܡܢ ܕܗܘ ܡܬܒܚ، ܠܐ ܨܠܐ ܕܐܟܝ ܕܝܠܗ، ܠܐ، ܐܚܢܝ ܒܚܙܚ. ܐܟܐ ܐܝܬ ܠܝ ܨܕܐ ܐܘܣ ܬܪܝ، ܒܛܥܢ ܐܟܐ ܟܐ ܝܠܗ ܨܕܐ ܐܘܣ ܬܪܝ، ܐܝܐ ܝܠܗ ܬܪܝ ܨܕܐ ܐܘܣ ܬܪܝ. ܡܬܒܢ ܬܪܝ ܨܕܐ ܐܘܣ ܬܪܝ. ܐܬܝܢ ܠܐܟܐ ܐܝܟܐ ܐܝܬ ܠܝ ܓܘ ܕܐܘܐ قوس ܨܕܐ ܐܘܣ ܚܕ؟ ܠܝܬ. ܕܐܢ ܕܠܐ ܗܘ ܐܟܐ ܟܡ ܡܢܕܝ ܠܐ ܟܬܒܢ، ܒܫܒܩܢ ܠܗ ܣܦܩܬܐ. ܐܬܝܢ ܠܐܟܐ ܐܝܬ ܠܝ ܡܢܝܢܐ، ܐܝܟܐ ܐܝܬ ܠܝ ܡܢܝܢܐ؟ ܐܟܐ. ܝܬܪ ܬܠܬܐ ܦܨܠܝܐ. ܕܝܐ ܒܐܬܝܢ ܟܢܫܢ ܬܠܬܐ ܝܬܪ، ܐܟܐ ܬܪܘܝ ܨܕܐ ܐܘܣ ܬܪܝ، ܝܥܢܝ ܨܕܐ ܐܘܣ ܬܪܝ ܦܨܠܝܐ. ܬܠܬܐ ܝܬܪ ܬܪܝ ܚܡܫܐ. ܐܝܐ ܠܝܬ ܐܟܐ ܡܢܝܢܐ ܕܡܓܡܥܢ ܡܢܗ، ܡܐ ܝܠܗ معنى ܕܝܗ؟ ܝܥܢܝ ܐܘܐ ܡܢܝܢܐ ܡܨܠܢ ܐܝܟ ܕܝܠܗ بدون ما ܕܡܓܡܥܢ ܡܢ ܟܡܕܝ، ܣܒܒ ܟܡܕܝ ܠܝܬ ܕܐܟܘܬܝܗ. ܕܝܐ ܐܬܚ ܡܢܕܝ ܐܚܪܝܐ ܝܬܪ ܝܬܪ ܬܪܘܝ ܝܬܪ، ܝܥܢܝ ܕܐܢ ܕܗܘܝ ܬܪܘܝ نفس الإشارة ܡܓܡܥܢ ܠܗܝ. ܕܐܢ ܕܡܓܡܥܢ ܠܗܝ ܝܥܢܝ إشارة ܕܝܗ ܨܠܝܐ ܦܝܫܐ ܐܪܒܥܐ، ܚܕ ܝܬܪ ܬܠܬܐ ܐܪܒܥܐ. ܦܪܩ ܠܗ ܐܘܐ موضوع ܕܟܘܢܫܐ. ܕܝܐ ܒܐܬܚ موضوع ܚܕܬܐ ܝܠܗ ܥܘܦܦܐ ܕܡܢܝܢܐ ܓܘ ܟܡܝܘܬܐ ܓܒܪܝܬܐ. ܕܐܟܝ ܡܥܦܦܢ ܐܢܐ ܡܢܝܢܐ ܒܘܬ ܟܡܝܘܬܐ ܓܒܪܝܬܐ؟ ܡܢܕܝ ܩܕܡܝܐ ܒܫܩܠܢ ܥܘܦܦܐ ܕܡܢܝܢܐ ܓܘ ܣܚܐ ܓܒܪܝܐ، ܓܘ ܚܕ ܣܚܐ ܒܣ. ܕܐܟܝ ܡܥܦܦܢ؟ ܕܐܢ ܕܡܥܦܦܢ ܐܢܐ ܡܢܝܢܐ، ܡܥܦܦܢ ܡܢ ܡܢܝܢܐ. ܘܐܘܐ ܡܫܚܠܦܢܐ ܦܨܠܐ ܐܝܟ ܕܝܠܗ. ܝܥܢܝ ܒܐܬܝܢ ܐܟܐ ܐܝܬ ܠܝ ܫܒܥܐ ܒܘܬ ܚܡܫܐ ܣܡܟܬ، ܫܒܥܐ ܒܘܬ ܚܡܫܐ ܡܥܦܦܢܐ، ܫܒܥܐ ܒܘܬ ܚܡܫܐ ܟܡܐ ܝܠܗ؟ 35. ܐܝܐ ܣܡܟܬ ܦܨܠܝܐ. ܒܫܩܠܚ ܚܕ مثال ܐܚܪܢܐ. ܐܫܬܐ ܒܘܬ ܐܪܒܥܐ ܨܕܐ ܐܘܣ ܬܠܬܐ، ܨܕܐ ܐܘܣ ܬܠܬܐ ܦܨܠܝܐ ܕܐܟܝ ܕܝܠܗ. ܡܥܦܦܢ ܐܢܐ ܐܪܒܥܐ ܒܘܬ ܐܫܬܐ، ܐܪܒܥܐ ܒܘܬ ܐܫܬܐ ܟܡܐ ܝܠܗ؟ 24. خلص ܠܗ حل. ܐܝ ܥܕܢܐ ܕܗܘܐ ܠܝ ܥܘܦܦܐ ܕܡܢܝܢܐ ܒܘܬ ܚܕ ܣܚܐ ܒܣ. ܥܕܢܐ ܕܗܘܐ ܠܝ ܙܘܕܐ ܡܢ ܣܚܐ ܥܘܦܦܐ ܕܡܢܝܢܐ ܒܘܬ ܟܡܝܘܬܐ ܓܒܪܝܬܐ، ܝܥܢܝ ܥܘܦܦܐ ܕܗܘ ܡܢܝܢܐ ܒܘܬ ܟܡܝܘܬܐ ܓܒܪܝܬܐ، ܝܥܢܝ ܐܝܬ ܠܝ ܬܪܝ ܣܚ̈ܐ ܝܢ ܬܠܬܐ ܣܚ̈ܐ، ܐܪܒܥܐ، حسب ܐܢܐ ܡܐ ܝܗܒܢ ܠܘܟܘܢ ܓܘ سؤال. ܕܐܟܝ ܡܥܦܦܢ ܐܝܐ؟ ܕܡܚ ܠܗ ܠمحل ܕحصة، ܥܕܢܐ ܕܗܘ محل ܕحصة، ܐܘܐ محل ܕحصة ܝܠܗ. ܐܟܐ ܐܝܬ ܠܝ ܒܬ̈ܐ، ܐܢܐ ܒܬ̈ܐ ܟܠܝܗܝ لازم ܫܩܠܝ حصة. ܕܐܟܝ ܡܘܙܥܚ ܠܗ ܐܚܢܝ حصة؟ ܗܘܝܐ ܚܕ ܒܝܬܐ ܡܘܙܥܚ ܠܗ ܩܡܚܐ، ܘܚܕ ܒܝܬܐ ܡܘܙܥܚ ܠܗ ܪܙܐ، ܘܚܕ ܒܝܬܐ ܡܘܙܥܚ ܠܗ ܙܝܬܐ؟ ܠܐ. ܐܟܐ ܓܘ محل ܡܐ ܐܝܬ ܠܝ ܡܢܕܝܢ̈ܐ، مثلا ܐܝܬ ܠܝ ܩܡܚܐ، ܘܐܝܬ ܠܝ ܪܙܐ، ܘܐܝܬ ܠܝ ܙܝܬܐ، ܘܐܝܬ ܠܝ ܫܟܪ. ܐܢܐ ܐܪܒܥܐ ܡܢܕܝܢ̈ܐ لازم ܡܘܙܥܢ ܠܗܝ ܟܠܝܗܝ ܐܟܐ ܠܒܝܬܐ ܩܕܡܝܐ، ܘنفس ܕܡܢܕܝ ܡܘܙܥܢ ܠܒܝܬܐ ܕܬܪܝ، ܘܗܪ ܗܕܟ ܡܘܙܥܢ ܠܒܝܬܐ ܕܬܠܬܐ. ܡܐ ܐܝܬ ܠܝ ܐܟܐ، ܗܘ ܡܘܙܥܢ ܠܟܠܝܗܝ ܒܬ̈ܐ، ܦܐܫ ܡܬܒܐ ܐܟܐ ܘܐܟܐ ܘܐܟܐ، ܘܟܡܐ ܒܬ̈ܐ ܐܝܬ ܗܕܟ. ܗܘܝ ܬܪܝ ܒܬ̈ܐ ܠܬܪܝ ܒܬ̈ܐ ܡܘܙܥܝ، ܗܘܝ ܐܪܒܥܐ، ܗܘܝ 10، ܟܡܐ ܕܗܘܝ ܐܢܐ ܡܘܙܥܢ ܠܗܝ ܕܐܟܝ ܕܝܠܗ ܠܟܠܝܗܝ ܐܦ ܐܟܐ ܗܕܟ. ܐܢܐ ܐܘܐ ܕܝܠܗ ܒܪܝܐ ܐܪܒܥܐ ܒܘܬ ܐܘ ܚܫܢ محل ܕحصة ܐܝܬ ܠܗ ܐܪܒܥܐ. ܡܘܙܥܢ ܟܡܐ ܒܬ̈ܐ ܐܝܬ ܠܝ؟ ܐܝܬ ܠܝ ܬܪܝ ܒܬ̈ܐ، ܐܘܐ ܚܕ، ܐܘܐ ܚܕ. ܐܘܐ ܕܬܪܝ. ܝܥܢܝ ܦܝܫ ܐܝܐ ܒܝܢܬܝܗܝ ܝܬܝܪ ܒܨܪ، ܐܘܐ ܚܕ ܒܝܬܐ ܝܠܗ، ܐܘܐ ܚܕ ܒܝܬܐ ܝܠܗ، ܐܘܐ ܚܕ ܒܝܬܐ. ܕܐܟܝ ܡܘܙܥܢ ܐܝܐ ܐܪܒܥܐ؟ ܒܐܡܪܢ ܐܪܒܥܐ ܡܥܦܦܢ ܠܗ ܒܘܬ ܒܝܬܐ ܩܕܡܝܐ، بعدين ܐܘ فاصل ܒܝܢܬܝܗܝ ܕܓܘܕܐ ܕܒܬ̈ܐ. بعدين ܒܐܬܝܢ ܚܕ ܓܗܐ ܚܪܬܐ ܐܝܐ ܐܪܒܥܐ ܡܘܙܥܢ ܠܗ ܠܒܝܬܐ ܕܬܪܝ. ܕܐܟܝ ܡܘܙܥܢ ܠܗ؟ ܒܐܡܪܢ ܐܪܒܥܐ، ܡܢܕܝ ܩܕܡܝܐ ܒܐܬܝܢ ܫܩܠܢ ܠܗ ܐܝܐ ܐܪܒܥܐ ܒܘܬ، ܐܝܬ ܠܝ ܐܪܒܥܐ ܒܘܬ، ܒܐܡܪܢ ܐܪܒܥܐ ܒܘܬ ܟܡܐ؟ ܚܡܫܐ ܣܡܟܬ. ܦܪܩ ܠܗ ܒܝܬܐ ܩܕܡܝܐ. ܕܝܐ ܐܙܠܢ ܒܝܬܐ ܕܬܪܝ، ܡܨܠܢ ܠܗ ܝܬܝܪ. ܚܕ ܓܗܐ ܚܪܬܐ ܒܐܡܪܢ ܐܪܒܥܐ ܒܘܬ ܬܠܬܐ ܨܕܐ. ܡܢܕܝ ܩܕܡܝܐ ܡܥܦܦܢ ܠܗ ܒܘܬ ܒܝܬܐ ܩܕܡܝܐ وبعدين ܒܘܬ ܒܝܬܐ ܕܬܪܝ. ܕܝܐ ܒܐܬܝܢ ܐܟܐ ܝܬܝܪ، ܡܬܒܢ ܗܕܟܐ ܐܝܕܝ ܠܕܐܘܐ ܕܠܐ ܦܝܫܐ ܠܝ ܗܘܬܐ. ܐܪܒܥܐ ܒܘܬ ܚܡܫܐ، 20. ܐܝܐ ܣܡܟܬ ܨܠܝܐ. ܕܝܐ ܡܨܠܢ ܐܝܐ ܝܬܝܪ. ܐܪܒܥܐ ܒܘܬ ܬܠܬܐ، 12، ܘܨܕܐ ܒܨܠܝܐ. ܕܝܐ ܒܐܬܚ ܐܟܐ، ܐܘܐ ܠܐ ܗܘܝܐ ܡܓܡܥܚ ܠܗܝ، ܣܒܒ ܐܝܐ ܣܡܟܬ ܝܠܗ، ܐܝܐ ܨܕܐ ܝܠܗ. ܝܥܢܝ ܠܐ ܗܘܝܐ ܩܡܚܐ ܘܪܙܐ ܚܒܛܚ ܠܗ ܟܠܝܗܝ ܡܚܕܕܐ، ܠܐ، لازم ܫܒܩܚ ܠܗ ܐܢܐ ܡܚܕܕܐ، ܐܢܐ ܡܚܕܕܐ. ܕܝܐ ܒܫܩܠܚ ܚܕ مثال ܐܚܪܢܐ ܕܒܘܫ ܦܗܡܝܬܘܢ ܠܗ. ܐܝܬ ܠܝ ܬܡܢܝܐ ܒܝܬ. ܒܝܬ ܡܐ؟ ܐܝ ܟܡܝܬܐ ܟܡܐ ܝܠܗ؟ ܡܟܘܢܬܐ ܡܢ ܬܠܬܐ ܣܚ̈ܐ. ܚܕ، ܬܪܝ، ܬܠܬܐ. ܐܦܝܢ ܕܝܗ ܐܝܐ ܬܡܢܝܐ ܡܥܦܦܢܗ ܒܝܬ ܩܕܡܝܐ. ܐܡܪܢ ܬܡܢܝܐ ܒܝܬ ܬܠܬܐ ܣܡܟܬ. ܦܪܩ ܠܗ ܬܠܬܐ ܣܡܟܬ ܕܝܗ ܐܝܐ ܝܬܝܪ ܡܨܠܢܗ. ܚܕܐ ܓܗܐ ܐܚܪܬܐ ܒܬ ܐܡܪܢ ܬܡܢܝܐ ܒܝܬ ܟܡܐ؟ ܣܡܟܬ. ܦܪܩ ܠܗ ܣܡܟܬ ܕܝܗ ܐܦܝܢ ܝܬܝܪ ܡܨܠܢܗ. ܚܕܐ ܓܗܐ ܐܚܪܬܐ ܬܡܢܝܐ ܐܡܪܢ ܒܝܬ ܬܪܝ. ܕܐܟܝ ܕܝܠܗ ܬܡܢܝܐ ܒܬ ܐܡܪܢ ܒܝܬ ܐܘܐ ܩܕܡܝܐ، بعدين ܚܕܐ ܓܗܐ ܐܚܪܬܐ ܬܡܢܝܐ ܒܝܬ ܐܝ ܬܪܝ، ܬܡܢܝܐ ܒܝܬ ܬܠܬܐ. ܕܝܗ ܒܬ ܐܬܚ ܡܢܝܢܐ ܡܢ ܡܢܝܢܐ، ܬܡܢܝܐ ܒܝܬ ܬܠܬܐ، 24، ܐܝܐ ܣܡܟܬ ܒܨܠܝܐ ܐܝܟ ܕܝܠܗ ܝܬܝܪ. ܬܡܢܝܐ ܒܝܬ ܚܕ ܗܪ ܬܡܢܝܐ، ܘܣܡܟܬ ܨܠܝܐ. ܝܬܝܪ ܒܨܠܝܐ، ܬܡܢܝܐ ܒܝܬ ܬܪܝ، 16. ܗܠ ܐܟܐ ܒܟܠܐ حل، ܘܠܝܬ ܠܝ ܐܟܐ، ܠܐ، ܠܐ ܝܠܗ ܟܠܝܐ، ܠܐ ܚܠܨ. ܐܟܐ ܒܚܙܝܢ، ܐܟܐ ܐܝܬ ܠܝ ܣܚܐ ܕܡܝܐ، ܗܐ. ܘܠܐ ܦܠܛܐ ܐܟܐ 24 ܣܡܟܬ ܝܬܝܪ ܬܡܢܝܐ ܣܡܟܬ. ܐܝܐ ܣܡܟܬ ܝܠܗ نفس ܕܐܝ ܣܡܟܬ، ܚܕ ܝܠܗ ܕܝܗ ܝܠܗ ܕܐܟܝ ܕܝܗ. ܐܦܝܢ ܐܢܐ ܬܪܝ ܡܓܡܢܝ. ܕܐܟܝ ܡܓܡܚ ܠܗ ܣܡܟܬ ܡܨܠܚ ܠܗ ܐܡܪܢ، 24 ܝܬܝܪ ܬܡܢܝܐ ܟܡܐ ܦܝܫܐ؟ 32. ܝܬܝܪ 16. ܘܒܚܠܨ حل ܐܟܐ. ܣܒܒ ܕܝܗ ܡܛܝܠܢ مرحلة ܠܝܬ ܠܝ ܕܡܝܐ. ܕܝܗ ܐܟܐ ܟܘܢܫܐ ܩܡ ܚܠܨܚ ܠܗ ܕܐܟܝ ܡܟܢܫܚ ܠܗ، ܘܦܦܐ ܩܡ ܚܠܨܚ ܠܗ، ܐܝܬ ܠܝ ܟܘܢܫܐ، ܚܙܝܢ ܐܝܢܝ ܝܠܗ ܕܡܝܐ، ܟܢܫܢ ܒܣ ܡܢܝܢܐ ܡܢ ܡܢܝܢܐ ܘܒܨܠܝܐ ܣܡܟܬ، ܡܢܝܢܐ ܡܢ ܡܢܝܢܐ ܒܨܠܝܐ ܕܠܬ ܘܗܕܟܐ. ܐܝܬ ܠܝ ܟܘܢܫܐ ܥܡܘܕܝܐ، ܟܘܢܫܐ ܥܡܘܕܝܐ فائدة ܕܗܘ ܒܘܫ ܦܐܫ حل ܕܝܗ ܣܢܝܛܐ، ܠܐ ܕܐܢܬ ܗܝ ܟܡܝܘܬܐ ܓܘܪܬܐ ܡܢ ܟܡܝܘܬܐ ܓܘܪܬܐ ܐܚܪܬܐ. ܫܩܠ ܠܢ ܥܘܦܦܐ ܕܝܗ، ܐܚܪ ܡܢܕܝ ܒܫܩܠܚ ܬܩܘܠܝܬܐ ܘܫܪܝܬܝ. ܬܩܘܠܝܬܐ، ܡܐ ܝܠܗ معنى ܬܩܘܠܝܬܐ؟ ܐܚܢܝ ܚܙܝ ܠܗ ميزان. ܐܚܢܝ ܕܐܟܝ ܗܘ ميزان، ܥܕܢܐ ܕܐܙܠܢ ܙܒܢܢ ܚܕܟܡܐ برتقال مثلا، ܐܟܐ ܐܝܬ ܠܝ ميزان ܝܠܗ. ܐܟܐ ܡܬܒܢ ܟܡܐ برتقال ܒܥܝܢ، بالمقابل ܡܬܒܢ ܟܝܠܘܢ ܟܡܐ ܡܬܒܢ ܐܟܐ. ܐܢܐ ܟܝܠܘܢ ܬܗܘܝ ܗܕܟܐ، ܐܢܐ ميزان، ܐܢܐ ܟܝܠܘܢ ܝܠܗ. ܐܢܐ ܐܟܐ ܕܦܝܫܐ ܐܝܐ ܕܐܟܝ ܕܝܠܗ عدل، لازم ܐܦ ܐܟܐ ܡܬܒܢ برتقالܐ ܕܐܟܝ ܕܝܠܗ وزن ܕܐܢܐ. ܝܥܢܝ ܠܐ ܗܘܝܐ ܡܬܒܢ برتقالܐ ܒܛܝܡܐ 2 ܟܝܠܘ مقابل ܕܝܗ ܡܬܒܢ 1 ܟܝܠܘ ܒܣ ܝܘܩܪܐ. ܠܐ، لازم ܐܘܐ ܝܘܩܪܐ ܗܘܐ نفس ܕܐܢܐ ܕܦܝܫܐ متساوي، ܕܦܝܫܐ نفس ܕܡܢܕܝ. ܕܠܐ ܐܝܐ ܐܣܩܐ ܘܠܐ ܐܝܐ ܨܠܝܐ، لازم ܗܘܝ نفس ܕܡܢܕܝ. ܕܦܝܫܝ نفس ܕܡܢܕܝ، ܐܝܬ ܠܝ ܬܩܘܠܝܬܐ ܕܡܚ ܠܗ ܠܕ ميزان. ܐܝܐ ܫܘܐ ܝܠܗ ܕ ميزان. لازم ܐܟܐ ܗܘܝܐ نفس ܕܐܟܐ. ܕܐܟܝ ܦܝܫܐ نفس ܕܐܟܐ؟ ܫܪܪ ܡܢ ܟܠ ܡܢܝܢܐ ܐܢ ܝܗܘܐ ܫܪܝܬܐ ܬܩܘܠܬܐ ܝܢ ܠܐ. ܐܝܢܝ ܡܢܝܢܐ؟ 11. ܬܩܘܠܬܐ ܐܝܢܝ ܝܠܗ؟ 18. أول ܡܢܕܝ ܐܢܐ ܡܨܠܢ ܬܩܘܠܬܐ 18 ܫܘܐ ܣܡܟܬ ܒܨܪ ܫܒܥܐ. ܥܕܢܐ ܕܐܡܪܝ ܫܪܝܬܐ، 11 ܫܪܝܬܐ ܝܠܗ ܠܕܐ، ܝܥܢܝ ܡܐ ܫܪܝܬܐ؟ ܝܥܢܝ ܒܫܘܦܐ ܕܣܡܟܬ ܡܬܒܢ 11. ܐܝܟܐ ܝܠܗ ܓܢܝܙܐ ܐܟܐ؟ ܐܟܐ ܡܢܝܢܐ ܝܠܗ، ܐܟܐ ܡܢܝܢܐ، ܐܘܐ ܝܠܗ ܓܢܝܙܐ، ܐܘܐ ܝܠܗ ܐܝܕܢ ܟܡܐ ܝܠܗ. ܐܘܐ ܝܠܗ ܡܪܐ ܦܠܛܐ 11 ܫܪܝܬܐ ܕܝܗ، ܡܬܒܢ 11 ܒܫܘܦܐ ܕܐܘܐ ܓܢܝܙܐ. ܐܡܪܢ ܒܨܪ ܫܒܥܐ. ܕܝܗ ܐܝܐ ܕܒܬܪ يساوي ܐܘܐ ܡܢܝܢܐ ܕܝܠܗ ܐܟܐ ܒܫܒܩܢܗ. 11 ܒܨܪ ܫܒܥܐ، ܟܡܐ ܦܝܫܐ 11 ܒܨܪ ܫܒܥܐ؟ ܦܝܫܐ ܐܫܬܐ. 11 ܒܨܪ ܫܒܥܐ، ܒܨܪܢܐ ܡܘܚܕܕܐ، ܐܟܐ ܠܐ ܝܠܗ ܦܠܛܐ 18، ܠܐ ܗܘܝܐ، ܣܒܒ ܐܚܢܝ ܐܝܬܠܢ 11 ܒܨܪ ܫܒܥܐ ܠܐ ܦܠܛܐ ܠܝ 18، مستحيل ܦܠܛܐ. ܦܐ ܐܟܐ 11 ܡܐ ܒܐܡܪܚ؟ 11 ܠܐ ܝܠܗ ܫܪܝܐ. ܕܝܗ ܐܬܚ 25، 25 ܕܝܗ ܬܩܘܠܬܐ ܕܝܢ ܟܡܐ ܝܠܗ؟ ܣܡܟܬ ܒܨܪ ܫܒܥܐ. ܡܬܒܢ ܒܫܘܦܐ ܕܣܡܟܬ 25 ܒܨܪ ܫܒܥܐ. ܐܟܐ ܒܐܬܝܢ ܚܙܝܢ 25 ܒܨܪ ܫܒܥܐ ܟܡܐ ܝܠܗ ناتج ܕܝܗ؟ ܝܠܗ 18. ܒܚܙܝܢ ܐܝܐ ܬܩܘܠܬܐ ܟܡܐ ܝܠܗ ܡܪܐ ܠܝ، ܟܡܐ ܝܠܗ ܒܬܪ يساوي؟ 18 ܝܠܗ. ناتج ܕܐܢܐ ܦܠܛ ܠܗ 18، ܝܥܢܝ ܐܝܐ 25 ܝܠܗ ܫܪܝܬܐ. 11 ܠܐ ܝܠܗ ܫܪܝܬܐ، ܣܒܒ ܠܐ ܦܠܛܐ 18. 11 ܒܨܪ ܫܒܥܐ مستحيل ܦܠܛܐ 18، ܦܠܛܐ ܐܪܒܥܐ. ܐܟܐ ܦܠܛܐ ܐܪܒܥܐ. ܐܝܐ ܐܪܒܥܐ ܠܐ ܝܠܗ ܕܐܟܝ ܕܐܝܐ 18، ܦܐ ܐܝܐ 11 أصلا ܠܐ ܝܠܗ ܫܪܝܐ. ܐܢܐ ܡܓܒܝܢ ܐܘ حل، ܐܘ ܡܢܝܢܐ ܕܦܠܛ ܠܝ نفس ܕܐܘܐ ناتج. ܕܝܗ ܒܫܩܠܚ ܡܢ ܕܘܪܫܐ. ܐܟܐ ܫܪܪ ܡܢ ܟܠ ܡܢܝܢܐ ܐܢ ܝܗܘܐ، ܕܫܩܠܚ ܚܕ مثال ܐܚܪܢܐ، ܫܪܝܬܐ ܠܬܩܘܠܬܐ. ܬܩܘܠܬܐ ܕܝܗ ܟܡܐ ܝܠܗ؟ ܘܠܐ ܡܪܐ 19، 7، ܣܡܟܬ، ܝܬܝܪ، 4. ܚܕ، ܚܡܫܐ، ܐܝܬܠܝ 14، ܐܝܬܠܝ 15، ܐܝܬܠܝ 23. ܐܝܡܐ ܡܢ ܕܐܢܝ ܝܠܗ ܫܪܝܐ؟ ܐܝܢܝ ܡܢ ܕܐܢܝ ܝܠܗ ܫܪܝܐ؟ ܒܚܙܢ ܠܐܟܐ. ܐܝܬܠܝ ܐܝܐ ܝܠܗ ܬܩܘܠܬܐ. ܐܢܐ ܕܝܗ ܒܫܩܠܢ ܐܝܐ ܕܐܝܬ ܓܢܝܙܐ ܐܟܐ ܘܒܫܒܩܢ ܕܝܠܗ ܡܢܝܢܐ ܐܘ فائدة ܕܝܕܢ ܚܙܚ ܦܠܛ ܗܕܟܐ ܝܢ ܠܐ. ܡܨܠܢ ܣܡܟܬ ܝܬܝܪ 4. ܣܡܟܬ ܟܡܐ ܝܠܗ ܐܟܐ ܗܘܝܐ ܠܝ؟ ܚܡܫܐ. ܚܡܫܐ ܝܬܝܪ 4 ܟܡܐ ܝܠܗ؟ 9 ܝܠܗ. ܐܚܢܝ لازم ܦܠܛܐ 19، ܝܥܢܝ ܚܡܫܐ ܠܐ ܝܠܗ ܫܪܝܐ. ܕܝܬܚ 4، 14. ܡܨܠܢ ܚܕܐ ܓܗܐ ܐܚܪܬܐ ܐܝܐ ܬܩܘܠܬܐ. ܒܫܘܦܐ ܕܣܡܟܬ ܡܬܒܢ 14، ܝܬܝܪ 4 ܟܡܐ ܦܠܛܐ؟ 18. ܠܐ ܝܠܗ 19، ܝܥܢܝ ܐܝܐ ܠܐ ܝܠܗ ܫܪܝܐ. ܕܝܬܚ 15، ܡܨܠܢ ܣܡܟܬ ܝܬܝܪ 4، ܒܫܘܦܐ ܕܣܡܟܬ ܡܬܒܢ 15، ܝܬܝܪ 4، 15 ܝܬܝܪ 4 ܟܡܐ ܝܠܗ؟ 19 ܝܠܗ. ܦܠܛ ܠܗ ܐܝܟ ܕܐܝܐ. ܦܠܛ ܠܗ ܐܝܐ نفس ܕܐܝܐ، ܝܥܢܝ 15 ܝܠܗ ܫܪܝܐ. 15 ܝܠܗ ܫܪܝܐ ܠܬܩܘܠܬܐ ܐܟܐ ܐܝܬܠܝ 23، ܐܝܐ 23 أصلاً ܠܝܬ ܕܥܝ ܕܡܚܠܠܢ، ܝܥܢܝ ܥܕܢܐ ܕܡܬܒܢ ܗܪ ܦܠܛܐ ܓܠܛܐ، ܣܒܒ مادام ܐܝܐ ܦܠܛ ܠܗ صح، ܝܥܢܝ ܡܢܝܢܐ ܐܚܪܢܐ ܟܠܗ ܓܠܛܐ ܒܗܘܝ. ܐܝܬܠܝ ܣܡܟܬ ܝܬܝܪ 4، 23، ܝܬܝܪ 4، ܦܝܫܐ 27. ܐܝܐ ܠܐ ܝܠܗ ܕܐܟ ܕܐܝܐ، ܦܠܐ ܝܠܗ ܫܪܝܐ. ܕܝܗ ܒܫܩܠܚ ܐܢܐ مثال ܟܬܒܐ، بعد ܠܐ ܝܠܗ ܦܪܝܩܐ موضوع. ܕܝܗ ܒܫܩܠܚ ܠܚܡܘܬܐ. ܘܠܚܡܘܬܐ ܐܟܐ ܐܝܬܠܝ ܓܘ كتاب ܚܙܝܢ. ܐܟܐ ܝܠܗ ܒܐܡܪܐ ܥܡ ܫܡܐܝܠ، مثال ܕܬܪܝ، ܥܡ ܫܡܐܝܠ 82 ܩܘܪ̈ܨܐ. ܙܝܕ ܗܢܐ ܡܢܝܢܐ ܬܫܥܐ ܥܠ ܡܢܝܢܐ ܕܩܘܪ̈ܨܐ ܕܚܬܐ ܝܘܒܠܐ. ܝܥܢܝ ܙܝܕ ܐܘ ܡܢܝܢܐ 82، ܝܙܝܕ ܬܫܥܐ ܡܢܝܢܐ ܥܠ ܡܢܝܢܐ ܕܚܬܐ ܕܝܗ. ܐܟܐ ܓܘ ܕܐܘ مثال ܝܠܗ ܗܘܝ ܠܝ ܬܩܘܠܬܐ، ܐܢܝ ܩܡ ܐܡܪܝ ܠܝ ܐܝܐ ܝܠܗ ܬܩܘܠܬܐ. ܡܒܝܢ ܐܟܐ ܟܡܐ ܐܝܬܠܗ ܝܘܒܠܐ. 91 ܝܢ 85 ܐܘ 73. ܡܚܠܠܢ ܕܐܟ ܕܐܢܐ. ܐܬܝܢ ܬܩܘܠܬܐ ܕܝܝ ܟܡܐ ܝܠܗ؟ ܐܝܐ ܝܠܗ. ܐܢܐ ܡܨܠܢ ܐܘܐ ܕܝܗ، ܡܨܠܢ ܐܝܐ. ܡܝܡ ܝܬܝܪ 9. ܐܬܝܢ ܡܢܕܝ ܩܕܡܝܐ ܡܚܠܠܢ 91. ܒܫܘܦܐ ܕܡܐ ܡܬܒܢ ܓܢܝܙܐ، ܐܝܟܐ ܝܠܗ ܓܢܝܙܐ؟ ܐܘܐ. ܡܬܒܢ 91 ܝܬܝܪ 9. ܟܡܐ ܝܠܗ ܦܠܛܐ؟ 100. ܐܘܐ ܫܪܝܐ ܝܠܗ؟ ܠܐ. 91 ܠܐ ܝܠܗ ܫܪܝܐ. ܩܡܘ ܠܐ ܝܠܗ ܫܪܝܐ؟ ܣܒܒ لازم ܦܠܛ ܠܝ 82. ܕܝܗ ܐܬܝܢ 85 ܒܫܩܠܢ، ܘܠܐ ܡܐ 91 ܝܠܗ ܝܢ 85 ܝܢ 73. ܡܨܠܢ ܡܝܡ ܝܬܝܪ 9. ܒܫܘܦܐ ܕܡܝܡ ܡܬܒܢ 85 ܝܬܝܪ 9. 14، 8، 9. ܟܡܐ ܦܠܛ ܠܗ؟ 94. ܐܦ ܐܝܐ ܠܐ ܝܠܗ ܫܪܝܐ. ܕܝܗ ܒܐܬܚ ܫܩܠܚ ܡܝܡ ܝܬܝܪ 9، 73. ܒܫܘܦܐ ܕܡܝܡ ܡܬܒܢ 73 ܝܬܝܪ 9، ܕܝܗ ܐܬܚ ܡܓܡܥܚ ܠܗ ܐܢܐ. 9 ܝܬܝܪ 3، 12، 7، 8. ܟܡܐ ܦܠܛ ܠܗ ܐܝܐ؟ 82. ܐܝܐ 82 ܝܠܗ نفس ܕܐܝܐ، ܝܥܢܝ 73 ܝܠܗ ܫܪܝܐ، ܝܥܢܝ ܝܘܒܠܐ ܟܡܐ ܐܝܬܠܗ؟ ܐܝܬܠܗ 73. ܐܟܐ ܥܕܢܬܐ ܐܢܝ ܝܗܒܝ ܠܝ ܓܘ ܫܘܐܠܐ ܬܩܘܠܬܐ. ܚܕ ܫܘܐܠܐ ܐܚܪܢܐ ܡܐ ܒܝܗܒܝ ܠܝ؟ ܐܚܢܝ ܠܝܬܠܢ ܬܩܘܠܬܐ، ܐܚܢܝ ܡܦܠܛܚ ܠܗ. ܡܐ ܒܥܝ ܢܝܪܪܝ ܕܙܒܢ ܬܪܝܢ ܙܟܘܦ̈ܐ ܚܕܬ̈ܐ. ܐܝܬܠܗ، ܐܚܢܝ ܐܝܐ ܐܝܬܠܗ ܒܫܒܩܠܚ ܠܗ ܒܬܪ يساوي. ܟܡܐ ܐܝܬܠܗ؟ ܘܠܐ ܒܐܡܪܐ ܐܝܬܠܗ 57,000. دائماً ܥܕܢܐ ܕܐܡܪܝ ܐܝܬܠܗ ܝܢ مثلاً ܐܟܐ ܐܝܬ ܗܘܐ ܥܡ ܫܡܥܝܠ 82، ܡܬܒܢ ܒܬܪ يساوي. ܐܝܬܠܗ 57، ܐܝܐ دائماً ܒܬܪ يساوي ܒܓܢܗ ܒܗܘܝܐ. ܐܟܐ ܡܐ ܝܠܗ ܒܐܡܪܐ؟ ܡܐ ܒܘܫ ܒܨܘܪܐ، ܒܘܫ ܒܨܘܪܐ ܝܥܢܝ ܡܐ؟ ܝܥܢܝ ܐܝܬܠܝ ܒܨܘܪ. ܥܕܢܐ ܕܐܡܪܝ زايد ܝܥܢܝ ܐܝܬܠܝ ܝܬܝܪ. ܥܕܢܐ ܕܐܡܪܝ ܒܘܫ ܒܨܘܪܐ ܝܥܢܝ ܐܝܬܠܝ ܒܨܘܪ. ܒܘܫ ܒܨܘܪܐ 38,000 ܕܝܢܪ̈ܐ ܡܢ ܛܝܡܐ ܕܙܟܘܦܐ، ܝܥܢܝ ܛܝܡܐ ܕܙܟܘܦܐ ܐܚܢܝ ܠܐ ܝܕܥܚ ܟܡܐ ܝܠܗ. ܒܣ ܐܝ ܒܨܪ ܐܡܝܪܢ 38، ܝܥܢܝ ܡܢܝܢܐ ܕܙܟܘܦܐ ܐܚܢܝ ܡܬܒܚ ܠܗ ܣܡܟܬ، ܠܐ ܝܕܥܚ ܟܡܐ ܝܠܗ. ܐܘܐ ܐܝܬܠܗ 57. ܐܝܐ 57 ܒܘܫ ܒܨܘܪܐ ܝܠܗ ܡܢ ܡܢܝܢܐ ܕܝܗ ܒܟܡܐ؟ 38. ܕܝܗ ܕܐܟܝ ܡܚܠܝܠܚ ܠܗ؟ ܐܟܘ ܝܠܗ ܒܐܡܪܐ ܐܝܡܐ ܡܢܝܗܝ ܝܠܗ ܫܪܝܐ. 90 ܐܘ 95. ܐܬܝܢ ܫܩܠܢ 90 ܝܠܗ ܫܪܝܐ ܕܝܗ ܕܩܘܠܬܐ ܐܘ 95. ܡܐ ܒܥܒܕܢ؟ ܡܨܠܢ ܐܢܐ ܣܡܟܬ ܒܨܪ 38. ܣܡܟܬ ܡܬܢ ܒܫܘܦܐ ܕܝܗ 90 ܒܨܪ 38 ܡܒܨܪܢ. ܘܒܫܩܠܢ 95 ܒܨܪ 38. ܐܝܡܐ ܡܢ ܕܐܢܝ الحل ܕܝܗ صح؟ ܐܝܡܐ ܡܢܝܗܝ ܦܠܛܐ 57؟ ܡܒܨܪܢ. ܐܝܐ ܒܫܩܠܢ ܡܢܗ ܚܕ ܦܝܫܐ 8، ܐܝܐ ܦܝܫܐ 10. 10 ܒܨܪ 8 2. 8 ܒܨܪ 3 5. ܐܟܐ ܡܒܨܪܢܝ، ܐܝܐ ܒܫܩܠܢ ܡܢܗ ܚܕ، ܐܝܐ ܦܝܫܐ 15. ܒܨܪ 8 7. 8 ܒܨܪ 3 5. ܐܝܢܝ ܡܢܝܗܝ ܦܠܛܐ ܕܚܕܝܐ؟ ܐܝܐ. ܐܝܐ ܕܝܠܗ ܦܠܛܐ ܕܚܕܝܐ، ܐܝܢܝ ܫܪܝܠܗ؟ 59. 59 ܦܐܫ ܫܪܝܐ. ܘܐܦ ܗܘ ܕܪܣܐ ܦܪܩ ܠܗ.